ຂ່າວດ່ວນ ພໍ່ນົກ ພົງສະກອນ ພ້ອມດ້ວຍບອດນ້ອຍ ອະອາຍ ນຳກຳລັງພົນສະມາຊິກສຽງວິຫົກ ຈຳນວນລົດບັສຫົກຄັນ ເຄື່ອນພົນມຸ່ງໜ້າໄປສູ່ເວທີລະບຽບວາທະສິນ ເພາະຄ່ຳຄືນນີ້ ອະອາຍມີນັດປະທະກັບອ້າຍຕ້າວຢອງ ໃນວັນປິດລະດູການຂອງວົງລະບຽບວາທະສິນນັ້ນເອງ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັບຂ້ອຍ ເຈ ບ່າວລາວອີກແລ້ວ. ຄ່ຳມືດຈືດຕາ ຫາກໍໄປຫາປູຫາປາມາເອີຍ ທ່ານຜູ້ຊົມ ໄດ້ປາພຽງແຕ່ສອງໂຕຄໍລໍ. ຝົນຕົກນ້ຳຂຶ້ນຫຼາຍ ມື້ກ່ອນນີ້ໄປເບິ່ງນະ ມີມ້ອງຂວ້າງແຫ ມີມ້ອງວາງມອງວາງອວນ ແຕ່ວ່າເຮັດຈັ່ງໃດໄດ້ ບາດຄ່ຳຄືນນີ້ຝົນຕົກ ມື້ນີ້ມຸ່ງໜ້າໄປຫວັງວ່າຈະໄດ້ປາຫຼາຍ ຟາດສຸດທ້າຍນ້ຳຖ້ວມໝົດ ບໍ່ມີມ້ອງໃຫ້ຂວ້າງແຫ ທ່ານຜູ້ຊົມເອີຍ. ມື້ນີ້ກໍເລີຍວ່າ ເຂົາເອີ້ນວ່າຫຳດ່າງ ທ່ານຜູ້ຊົມເນາະ. ມາພົບມາພໍ້ກັນຄລິບນີ້ກໍເປັນເລື່ອງລາວຂໍ້ມູນຂ່າວສານ ຄ່ຳຄືນນີ້ມັນຕ້ອງບັນເທີງແນ່ນອນ. ເປັນເລື່ອງລາວກ່ຽວກັບສຽງວິຫົກ ກັບລະບຽບວາທະສິນ ເຊິ່ງເປັນວົງພໍ່ວົງລູກ. ນອກຈາກລະບຽບແລ້ວກໍຈະມີທັງໃຈເກີນຮ້ອຍໄປອີກຕື່ມ ທ່ານຜູ້ຊົມເນາະ. ມີສິນລະປິນມາກໜ້າຫຼາຍຕາ ທັງເປັນສິນລະປິນຮັບເຊີນ ທັງສິນລະປິນຢູ່ທັງລະບຽບວາທະສິນ. ຄ່ຳຄືນນີ້ເປັນມື້ທີ່ສຳຄັນທີ່ສຸດອີກມື້ໜຶ່ງຂອງວົງລະບຽບເນາະ. ສຽງວິຫົກປິດລະດູການໄປເປັນທີ່ຮຽບຮ້ອຍແລ້ວ ມາໄລກະເຕັມຄໍ ແລະກະມາເບິ່ງຄ່ຳຄືນນີ້ ນ້ອງອະອາຍໃນຖານະສິນລະປິນຮັບເຊີນ ໄປຂຶ້ນກັບລະບຽບວາທະສິນໃນຄັ້ງນີ້ເນາະ. ເບິ່ງວ່ານ້ອງອະອາຍຈະມີມາໄລຫ້ອຍຄໍຫຼາຍໜ້ອຍສ່ຳໃດ ເຮົາຕ້ອງມາຕິດຕາມກັນຕອນຕໍ່ໄປເນາະ. ດັ່ງທີ່ເຮົາຮູ້ແຫຼະ ມື້ທີ່ສຽງວິຫົກປິດວົງ ພໍ່ເອກະມາໃຫ້ກຳລັງໃຈເນາະ ເອົາກະເຊົ້າເອົາອີ່ຫຍັງຕ່າງໆມາມອບໃຫ້ ເປັນກຳລັງອົກກຳລັງໃຈລູກເຕົ້າ. ແລ້ວກໍມີນັດກັນກໍຄື ປິດລະດູການຂອງລະບຽບວາທະສິນ ນ້ອງອະອາຍກັບພໍ່ນົກ ພົງສະກອນ ກະຕ້ອງໄປເນາະ ເປັນແຂກຮັບເຊີນຂຶ້ນຮ້ອງເພງຢູ່ບົນເວທີລະບຽບວາທະສິນ. ແຕ່ສິ່ງທີ່ມັນແປກໄປກວ່ານັ້ນ ຄືລົດບັສສຽງວິຫົກຕັ້ງວ່າຫົກຄັນລົດນະ ຫົກຄັນລົດ ນັ້ນໝາຍຄວາມວ່າຈັ່ງໃດ? ຍົກໄປທັງວົງສຽງວິຫົກເລີຍແມ່ນບໍ່? ແດນຊອກ ແດນເຊີ ສິນລະປິນ ຄອນວອກ ຄອນວອຍ ລວມທັງນັກດົນຕີ ມັນໄປກັນໝົດຊັ້ນຕົວະ ທ່ານຜູ້ຊົມເອີຍ. ອີ່ຫຍັງຈະຂະໜາດນັ້ນ? ເລື່ອງນີ້ເປັນເລື່ອງຈິງ ຫຼືວ່າມັນບໍ່ແມ່ນເລື່ອງຈິງ ຫຼືແຄ່ຄອນເທັນ ທ່ານຜູ້ຊົມເອີຍ? ເກີດມາຂ້ອຍຫາກະຮູ້ ວົງໜຶ່ງປິດວົງ ແລະອີກວົງໜຶ່ງຂົນກັນໄປໝົດທັງວົງ. ຄິດເບິ່ງວ່າສະເພາະວົງທີ່ປິດວົງຫັ້ນນະ ເຂົາເຈົ້າກໍມີສະມາຊິກຂອງເຂົາເປັນ 200-300 ແລ້ວ ຖ້າບວກກັບສຽງວິຫົກອີກລົດຫົກຄັນ ຄັນໜຶ່ງບັນຈຸໄດ້ 40 ເຖິງ 45 ຄົນ ເອົາຫົກຄັນເທົ່າໃດ? ສີ່ຫົກ 24 ມັນກໍ 200 ກວ່າ ເກືອບ 300 ຄົນ. ອໍ ຄັນວ່າຫົກຄັນລົດມຸ່ງໜ້າກັນໄປທີ່ເວທີລະບຽບວາທະສິນນະ ໂອ້ໂຫ ຈັກຈະເອົາບ່ອນໃດໄປເປັນບ່ອນຢູ່ບ່ອນນອນ ຫຼືວ່າຫົກຄັນລົດນີ້ຈະມີພຽງແຕ່ນ້ອງອະອາຍ ແລະຜູ້ຫຼັກຜູ້ໃຫຍ່ພາຍໃນວົງສຽງວິຫົກເທົ່ານັ້ນ ທີ່ຈະເຂົ້າໄປຢູ່ທາງຫຼັງເວທີ ແລ້ວສ່ວນທີ່ເຫຼືອຊື້ບັດຈອງຕົວ ເພື່ອຈະໄປມ່ວນໄປມັນຢູ່ໜ້າຮ້ານຂອງລະບຽບວາທະສິນ ອາດຈະເປັນແບບນັ້ນ ທ່ານຜູ້ຊົມເອີຍ. ໂອ້ໂຫ ກະຂໍຢ່າໃຫ້ຝົນຕົກກໍແລ້ວກັນ. ວົງສຽງວິຫົກຝົນຕົກບໍ່ເປັນຫຍັງ. ມື້ນີ້ນ້ອງອະອາຍກັບພໍ່ຈາຂຶ້ນໄປເປັນແຂກຮັບເຊີນ ກໍຂໍຢ່າໃຫ້ຝົນຕົກ ໃຫ້ມັນມ່ວນ ໃຫ້ມັນມັນ ໃຫ້ອັນນ່າ ສະມາຊິກຂອງສຽງວິຫົກໄປທັງຫົກຄັນລົດນີ້ ໃຫ້ໄປເຕັ້ນໜ້າຮ້ານມ່ວນມັນໃຫ້ມັນເຕັມທີ່ ເພື່ອໄປໃຫ້ກຳລັງອົກກຳລັງໃຈພໍ່ນົກ ແລະກະນ້ອງອະອາຍນັ້ນເອງ. ຫຼັງຈາກທີ່ເຫັນຄລິບບອດນົກ ພົງສະກອນ ໂພສລົງແບບນີ້ ໂອ້ຍ ຄົນໃຫ້ກຳລັງໃຈເຂົ້າມາສົນອົກສົນໃຈຫຼາຍ, ຄົນມາກົດໄລ້ໃຫ້ຕັ້ງວ່າເປັນ 6000 ກວ່າໄລ້, ຄົນມາກົດແຊເກືອບເປັນຮ້ອຍ ແລະຄົນມາໃຫ້ຄອມເມັນນະ ໃຫ້ຂໍ້ຄິດຂໍ້ເຫັນ ຄຳຄິດຄຳເຫັນຫຼາຍໆ. ດຽວຂ້ອຍຈະໄປອ່ານສູ່ຟັງກໍແລ້ວກັນເນາະ. ໂອ້ຍ ແມ່ຕິມບອກວ່າເນາະ ຄົນແລກເລີຍ ແມ່ຕິມມາຄອມເມັນວ່າ ປັງຫຼາຍລູກ ວ່າຊັ້ນ. ໂອ້ຍ ແອນ ອອລະດີ ບາດນີ້ ປັງມາກ ວ່າຊັ້ນ. ຄົນຕໍ່ມາບາດນີ້ເນາະ ຕອນນີ້ຄິດວ່າແຄ່ຄົນຈາກສຽງວິຫົກກັບປະຖົມກໍໜ້າຈະເຕັມ ລານມູນມັງແລ້ວຄ່ະ. ໂອ້ຍ ປະຖົມບັນເທີງສິນກໍໄປ ສຽງວິຫົກກໍຍົກກັນໄປໝົດທັງຄະນະ ຮ່າໆ ວ່າຊັ້ນ. ເຮົາເປັນກຳລັງໃຈໃຫ້ໃນກຸ່ມນະຄະ. ໂອ້ຍເນາະ ໄປດ້ວຍວ່າຊັ້ນ. ຜູ້ຕໍ່ມາກະໄປລໍໃນກຸ່ມແລ້ວຄັບວ່າຊັ້ນ. ສຸດຍອດມາກຄ່ະວ່າຊັ້ນເດ້. ຜູ້ຕໍ່ມາ ພາວະນາຝົນຟ້າເປັນໃຈຄ່ະ ຢ່າຕົກເລີຍ. ຜູ້ຕໍ່ມາ ຂໍເປັນກຳລັງໃຈນະຄະພໍ່ນົກ ສູ້ຈັບມືລູກແລ້ວບິນໄປດ້ວຍກັນ ເຖິງຈະເໜື່ອຍ ແຕ່ຄຸນກໍມີລູກທີ່ຈະສູ້ໄປກັບຄຸນ ລູກອາຍຮັກຄຸນມາກນະຄະ ລູກຈະຢູ່ກັບຄຸນສະເໝີ ຖ້າຄຸນຕ້ອງການເນາະ. ຜູ້ຕໍ່ມາວ່າ ສຸດຍອດເລີຍລູກຊາຍ ກຳລັງໃຈນະໄອ້ໜູ ວ່າຊັ້ນເດ້. ຈະຊື້ບັດກຸ່ມປິດລະບຽບທຳໄງຄະ? ອັນນີ້ເປັນ FC ຂອງສຽງວິຫົກ ຊັກຖາມມານຳນົກ ພົງສະກອນ ວ່າຕ້ອງການຊື້ກຸ່ມປິດຂອງລະບຽບຈະເຮັດແນວໃດວ່າຊັ້ນເດ້. ເດີນທາງປອດໄພນະຄະ ວ່າຊັ້ນ. ສຸດຍອດຄັບ ທີມງານຮ່ວມເປັນແຮງເຊຍແຮງໃຈໃຫ້ນະຄັບ. ຂໍຄ່ານ້ຳມັນແດ່ວ່າຊັ້ນເດ້. ອັນນີ້ແມ່ນຜູ້ຈັດການມາດຽວບໍ່ເນາະ? ແຮັດແທັກທີໜຶ່ງເລີຍວ່າຊັ້ນ. ວ້າວ ສຸດຍອດຄັບວ່າຊັ້ນ. ຜູ້ນີ້ວ່າ ສຸດຍອດ ສຸດຍອດຄັບ ເດີນທາງປອດໄພນະຄະ ເດີນທາງປອດໄພນະຄະ ໄລຟ໌ສົດໃຫ້ດູດ້ວຍຄ່ະ ລໍດູຢູ່ຄ່ະ. ອັນນີ້ແມ່ນຫຍັງນີ້? ຊິກັບໄປເບິ່ງໝໍລຳລະບຽບສະບໍຫຶ ບ້ານຢູ່ຕິດນາເລີຍຈ້າ ວ່າຊັ້ນ. ໂອ້ ຍັງໄມ່ໄດ້ເຂົ້າກຸ່ມເລີຍຈ້າ ລໍຕອນເຢັນຈ້າ. ອັນນີ້ຄົນນີ້ເນາະ. ຕອນນີ້ນີ້ ພໍ່ນົກ ພົງສະກອນ ໜ້າຈະໄປຮອດພຸ້ນເປັນທີ່ລຽບຮ້ອຍແລ້ວແຫຼະ. ເຫັນພໍ່ນົກ ພົງສະກອນ ເຄື່ອນໄຫວວ່າມີຄົນໄປຈອງທີ່ໃສ່ຊື່ນົກ ພົງສະກອນ ອີ່ຫຍັງຈັກຢ່າງນີ້ແຫຼະ ທ່ານຜູ້ຊົມເນາະ. ດຽວເຈບ່າວລາວກໍຈະລໍຖ້າລຸ້ນເບິ່ງວ່າອີກປະມານ 2-3 ຊົ່ວໂມງຂ້າງໜ້ານີ້ ນ້ອງອາອາຍຈະເອົາຫຍັງໄປສູ້ກັບອ້າຍເຕົ້າຫຍອງຢູ່ບົນເວທີຂອງລະບຽບວາທະສິນ. ດຽວໃຫ້ທຸກຄົນກົດໄລ ກົດແຊ ກົດຕິດຕາມຊ່ອງຂອງເຈບ່າວລາວເອົາໄວ້ເດີ. ດຽວເຈບ່າວລາວຈະຕິດຕາມຢ່າງໃກ້ຊິດເນາະ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນແນວໃດຕໍ່ການເຄື່ອນໄຫວຂອງລົດບັສຫົກຄັນຂອງສຽງວິຫົກຄັ້ງນີ້ ກໍສາມາດສົ່ງຂ່າວມາໃຕ້ຄອມເມັນກໍແລ້ວກັນ. ເປັນເລື່ອງແປກ ແປກແຕ່ຈິງ ເກີດມາບໍ່ເຄີຍເຫັນ. ມີພຽງແຕ່ປະຖົມກັບສຽງວິຫົກ ໜ້າເວທີມັນກໍເຕັມອາຍະແລ້ວ. ແລ້ວພໍ່ໆແມ່ໆຜູ້ທີ່ຈະໄປຊົມເດ້ FC ແຟນຄລັບຂອງອັນນ່າ ຂອງລະບຽບວາທະສິນເດ້ ເຂົາຈະມີພື້ນທີ່ໃຫ້ເຂົ້າມານັ່ງມື້ປິດລະດູການຂອງລະບຽບວາທະສິນໄດ້ຢູ່ບໍ່ນໍ? ຖ້າໃຜບໍ່ໄປໄວ ຜູ້ນັ້ນຈະເສຍໃຈ ເພາະຈະບໍ່ມີໝ່ອງນັ່ງ ເພາະວ່າຈະບໍ່ມີຕົ໋ວໃຫ້ທ່ານຊື້ແລ້ວ. ໄປດຽວນີ້ຍັງທັນຢູ່ນາ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ.